በስመ አብ ወወልድ ወመንፈስ ቅዱስ አሐዱ አምላክ። መዝሙር 141። ቃልየ ኀበ እግዚአብሔር ጸራኅኩ፣ ቃልየ ኀበ እግዚአብሔር ሰአልኩ፣ ወእክዑ ቅድሜሁ ስእለትየ፣ ወእነግር ቅድሜሁ ሕማምየ፣ ሶበ ተኀልቅ ነፍስየ በላዕሌየ። አንተ እግዚኦ ተአምር ፍኖትየ፣ በዛቲ ፍኖት እንተ ሖርኩ ኀብኡ ሊተ መሥገርተ። ወተመየጥኩ መንገለ የማንየ ወርኢኩ፣ ወኀጣእኩ ዘየአምረኒ፣ ወኀበሂ አመስጥ አልብየ፣ ወአልቦ ዘይትኀሠሥ በእንተ ነፍስየ። ኀቤከ እግዚኦ ጸራኅኩ ወእቤለከ አንተ ተስፋየ፣ ወአንተ መክፈልትየ በምድረ ሕያዋን። ነጽር ስእለትየ እስመ ሐመምኩ ፈድፋደ፣ ወአድኅነኒ እምእለ ሮዱኒ እስመ ይኄይሉኒ፣ ወአውፅኣ እሞቅሕ ለነፍስየ፣ ከመ እግነይ ለስምከ እግዚኦ። ኪያየ ይጸንሑ ጻድቃን እስከ ሶበ ተዐስየኒ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 142። እግዚኦ ስምዓኒ ጸሎትየ ወአጽምዓኒ ስእለትየ በጽድቅከ፣ ወስምዓኒ በርትዕከ ወኢትባእ ውስተ ቅስት ምስለ ገብርከ። እስመ ኢይጸድቅ ኵሉ ሕያው በቅድሜከ፣ እስመ ሮዳ ጸላኢ ለነፍስየ፣ ወአኅሰራ ውስተ ምድር ለሕይወትየ፣ ወአንበሩኒ ውስተ ጽልመት ከመ ምዉተ ትካት፣ ወቀብጸተኒ ነፍስየ በላዕሌየ፣ ወደንገፀኒ ልብየ በውስጥየ። ተዘከርኩ መዋዕለ ትካት፣ ወአንበብኩ በኵሉ ግብርከ፣ ወአነብብ ግብረ እደዊከ፣ ወአንሣእኩ እደውየ ኀቤከ፣ ነፍስየኒ ከመ ምድረ በድው ጸምአተከ፣ ፍጡነ ስምዓኒ እግዚኦ ኀለፈት ነፍስየ፣ ወኢትሚጥ ገጸከ እምኔየ፣ ወኢይኩን ከመ እለ ይወርዱ ውስተ ዐዘቅት ዘኢይሰማዕ። ግበር ሊተ ምሕረተከ በጽባሕ፣ እስመ ኪያከ ተወከልኩ እግዚኦ። ምርሐኒ እግዚኦ ፍኖተ እንተ ባቲ አሐውር፣ እስመ ኀቤከ አንቃዕዶኩ ነፍስየ። አድኅነኒ እግዚኦ እምፀርየ፣ እስመ ኀቤከ ተማኅፀንኩ። ምህረኒ እግዚኦ ለገቢረ ፈቃድከ፣ እስመ አምላኪየ አንተ፣ ወመንፈስከ ቅዱስ ይምርሐኒ በምድረ ጽድቅ። በእንተ ስምከ እግዚኦ አሕይወኒ በጽድቅከ፣ ወአውፅኣ እምንዳቤሃ ለነፍስየ፣ ወበሥምረትከ ሠርዎሙ ለፀርየ፣ ወታጠፍኦሙ ለኵሎሙ እለ ያሐምምዋ ለነፍስየ፣ እስመ አነ ገብርከ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 143። ይትባረክ እግዚአብሔር አምላኪየ ዘመሀሮን ጸብአ ለእደውየ ወቀትለ ለአጻብዕየ። መሓርየ ወጸወንየ፣ ምስካይየ ወመድኃንየ፣ ምእመንየ ወኪያሁ ተወከልኩ፣ ዘያገርር ሊተ አሕዛበ በመትሕትየ። እግዚኦ ምንትኑ ውእቱ ሰብእ ከመ ታስተርኢ ሎቱ፣ እጓለ እመሕያውሰ ዘተሐስቦ። ሰብእሰ ከንቶ ይመስል፣ ወመዋዕሊሁኒ ከመ ጽላሎት የኀልፍ። እግዚኦ አጽንን ሰማያቲከ ወረድ፣ ግስሶሙ ለአድባር ወይጠይሱ። አብርቅ መባርቅቲከ ወዝርዎሙ፣ ፈኑ አሔጻከ ወሁኮሙ፣ ፈኑ እዴከ እምአርያም። አድኅነኒ ወባልሐኒ እማይ ብዙኅ ወእምእዴሆሙ ለደቂቀ ነኪር እለ ከንቶ ነበበ አፉሆሙ ወየማኖሙኒ የማነ ዐመፃ እግዚኦ ስብሐተ ሐዲሰ እሴብሐከ ወበመዝሙር ዘ10 አውታሪሁ እዜምር ለከ። ዘይሁቦሙ ለነገሥት መድኃኒተ ዘአድኀኖ ለዳዊት ገብሩ እምኵናት እኪት። አድኅነኒ ወባልሐኒ እምእዴሆሙ ለደቂቀ ነኪር እለ ከንቶ ነበበ አፉሆሙ ወየማኖሙኒ የማነ ዐመፃ። እለ ደቂቆሙ ከመ ተክለ ዘይት ሐዲስ ጽኑዓን በውርዙቶሙ ወአዋልዲሆሙኒ ሡያት ወሥርግዋት ከመ እንተ ጽርሕ ወአብያቲሆሙኒ ምሉእ ወይሰወጥ እምዝ ውስተ ዝ ወአባግዒሆሙኒ ብዙኃ ይትዋለዳ ወይትባዝኃ በሙፋሪሆን ወአልህምቲሆሙኒ ሥቡሕ ወአልቦ ድቀት ለቅጽሮሙ ወአልቦ እንተ ኀበ ይበውእዎሙ ወአልቦ አውያት ውስተ ሀገሮሙ። አስተብፅዕዎ ለዘከመዝ ሕዝብ። ብፁዕ ሕዝብ ዘእግዚአብሔር አምላኩ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 144። አሌዕለከ ንጉሥየ ወአምላኪየ ወእባርክ ለስምከ ለዓለም ወለዓለመ ዓለም። ኵሎ አሚረ እባርከከ ወእሴብሕ ለስምከ ለዓለም ወለዓለመ ዓለም። ዐቢይ እግዚአብሔር ወብዙኅ አኰቴቱ ወአልቦ ጽንፍ ለዕበየ ዚአሁ። ትውልደ ትውልድ ይንእዱ ምግባሪከ ወይዜንዉ ኃይለከ ወይነግሩ ዕበየ ክብረ ስብሐተ ቅድሳቲከ ወያየድዑ መንክረከ ወይብሉ ግሩም ኃይልከ ወይነግሩ ኃይለ ግርማከ ወያየድዑ ጽንዓከ ወይጐሥዑ ተዝካረ ብዝኃ ምሕረትከ ወይትሐሠዩ በጽድቅከ። መሐሪ ወመስተሣህል እግዚአብሔር ርሑቀ መዓት ወብዙኃ ምሕረት ወጻድቅ። ኄር እግዚአብሔር ለእለ ይትዔገሥዎ ወሣህሉ ላዕለ ኵሉ ተግባሩ። ይገንዩ ለከ እግዚኦ ኵሉ ተግባርከ ይባርኩከ ጻድቃኒከ። ስብሐት ይብሉ ለመንግሥትከ ወይነግሩ ኃይለከ ከመ ይንግርዎሙ ለእጓለ እመሕያው ኃይለከ ወዕበየ ክብረ ስብሐተ መንግሥትከ። መንግሥትከሰ መንግሥት ዘለኵሉ ዓለም ወምኵናኒከኒ ለትውልደ ትውልድ። ምእመን እግዚአብሔር በኵሉ ቃሉ ወጻድቅ በኵሉ ምግባሩ። ይሰውቆሙ እግዚአብሔር ለእለ ተንተኑ፣ ያነሥኦሙ እግዚአብሔር ለእለ ወድቁ። ዓይነ ኵሉ ነፍስ ይሴፎ ኪያከ። አንተ ትሁቦሙ ሲሳዮሙ በጊዜሁ። ትሰፍሕ የማነከ ወታጸግብ ለኵሉ እንስሳ ዘበሥርዓትከ። ጻድቅ እግዚአብሔር በኵሉ ፍናዊሁ ወኄር በኵሉ ምግባሩ። ቅሩብ እግዚአብሔር ለኵሎሙ እለ ይጼውዕዎ ወለኵሎሙ እለ ይጼውዕዎ በጽድቅ። ይገብር ፈቃዶሙ ለእለ ይፈርህዎ። ይሰምዖሙ ጸሎቶሙ ወያድኅኖሙ። የዐቅቦሙ እግዚአብሔር ለኵሎሙ እለ ይፈርህዎ ወይሤርዎሙ ለኵሎሙ ኃጥኣን። ስብሐተ እግዚአብሔር ይነግር አፉየ ወኵሉ ዘሥጋ ይባርክ ለስሙ ቅዱስ ለዓለም ወለዓለመ ዓለም። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 145። ተአኵቶ ነፍስየ ለእግዚአብሔር፣ እሴብሖ ለእግዚአብሔር በሕይወትየ፣ ወእዜምር ለአምላኪየ በአምጣነ ሀሎኩ። ኢትትአመኑ በመላእክት ወኢበእጓለ እመሕያው እለ ኢይክሉ አድኅኖ። ትወፅእ ነፍሶሙ ወይገብኡ ውስተ መሬቶሙ፣ ውእተ አሚረ ይጠፍእ ኵሉ ምክሮሙ። ብፁዕ ብእሲ ዘአምላከ ያዕቆብ ረዳኢሁ፣ ወትውክልቱኒ ላዕለ እግዚአብሔር አምላኩ ዘገብረ ሰማየ ወምድረ ወባሕረ ወኵሎ ዘውስቴታ ዘየዐቅባ ለጽድቅ ዘለዓለም ወይፈትሕ ሎሙ ለግፉዓን ዘይሁቦሙ ሲሳዮሙ ለርኁባን። እግዚአብሔር ይፈትሖሙ ለሙቁሓን። እግዚአብሔር ያነሥኦሙ ለእለ ወድቁ። እግዚአብሔር ያጠብቦሙ ለዕዉራን። እግዚአብሔር ያፈቅሮሙ ለጻድቃን። እግዚአብሔር የዐቅቦሙ ለፈላስያን ወይትዌከፎሙ ለእቤራት ወለእጓለ ማውታ ወያማስን ፍኖተ ኃጥኣን። ይነግሥ እግዚአብሔር ለዓለመ ዓለም። አምላክኪ ጽዮን ለትውልደ ትውልድ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።